ໃນເຊົ້ານີ້ຊ່າງຝີມືລາວສະຕາດດ້ວຍການໄປຕັດລຳໄມ້ໄຜ່ມາໜຶ່ງອັນ, ຈາກນັ້ນລາວກໍເລີ່ມໃຊ້ມີດຜ່າສ່ວນປາຍອອກໃຫ້ມັນເປັນຊີ້ຄືຈັ່ງການຮົ່ມ. ຕໍ່ມາລາວກໍເອົາສິ່ວຂຶ້ນມາແລ້ວທຳການເກັບງານ ແລະ ເກັບລາຍລະອຽດເລົາໄມ້ໄຜ່ໃຫ້ມັນມີຄວາມອ່ອນຊ້ອຍທີ່ສຸດເທົ່າທີ່ຊິເປັນໄປໄດ້. ກະບວນການຕໍ່ມາ ຊ່າງຝີມືລາວກໍເລີ່ມສິລະປະໃນການຈັກສານໄມ້ໄຜ່ ຄ່ອຍໆສານໃຫ້ມັນກໍ່ຮູບຂຶ້ນມາທີລະນິດທີລະໜ້ອຍ. ຫຼັງຈາກທີ່ຊ່າງເຂົາໄດ້ເອົາຕະກຽງມາລົນແລ້ວກໍທຳການງໍຕອກລຽບຮ້ອຍແລ້ວ, ກະບວນການຕໍ່ມາກໍເຂົ້າສູ່ອີກໜຶ່ງກະບວນການທີ່ສຳຄັນ, ນັ້ນກໍຄືວິທີການສານເກັບຂອບ. ຫຼັງຈາກທີ່ສານເກັບຂອບຊັ້ນແລກລຽບຮ້ອຍແລ້ວແມ່ນບໍ່? ບາດທີນີ້ຊ່າງເຂົາກໍເລີ່ມທຳການເກັບຂອບໃນຊັ້ນທີສອງ. ຫຼັງຈາກທີ່ສານເກັບຂອບຊັ້ນທີສອງຈົນວ່າມັນແຂງແຮງລຽບຮ້ອຍແລ້ວ, ບາດນີ້ລາວກໍມາທຳການຕັດໄມ້ໄຜ່ເຂົ້າຫຼໍ່ທ່ອນໜຶ່ງ, ໃຊ້ສະຫວ່ານເຈາະຮູແລ້ວກໍທຳການສອດເຊືອກເຂົ້າໄປ. ສຳລັບຜົນງານສິລະປະການຈັກສານໄມ້ໄຜ່ຊິ້ນນີ້ ມີທ່ານຜູ້ຊົມຄົນໃດຮູ້ຈັກວ່າມັນຄືອີ່ຫຍັງບໍ່ຄັບ?